ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አነ። ከአዜ እበ ዐበይ አርእሱ እግል እብደር። ዲብ ሐርስ ዐዲ ዑመር እተይ እግል ዐበዮት ልትከደም ሀላ። እት አቅሊም ምግብ ፈዳብያም ደረሳ ጃኢዘት ፊተውራሪ ተሀየበው። ረአሰን እት ሕድ እንዴ ለጠአ ለትወለደያ መነቲት እት እስብዳልየት ኦሮታ መራዐየት ገብእ እግለን ህሌት። ሕኩመት ቡርኪነ ፋሶ ድድ እርሃብ ለልትሓረብ ወሱክ ጄሽ እግል ልትፈረር ቀረረት። እስራኤል መንጠቀት ምግባይ ምፍጋር ጸሓይ ዲብ ሐርብ ለአሸምም ምስዳራት ነስእ ክም ህሌት ተሐበረ። ኢራን ዕዉት ቱ ለአቴለቱ ጀርቤ ጣኢረት ድሮን ሐዳስ ወዴት። ተፋሲል አክባር። ዲብ ሐርስ ዐድ ዕመር እተይ እብ ጅንስ ወብዝሐ እግል ዐበዮት ልትከደም ሀላ። ታምም ጽበጥ እሊ ከበር ምን መንሱር ዑስማን ታብዑ። ዲብ ምዴርየት ሃይኮተ ለህለ ሐርስ ዐድ ዑመር፣ ወራታቱ ወውስዖት እተዩ እብ ጅንስ ወብዝሐ እግል ዐበዮት ለገብእ ጅሁዳት ለተአትናይት ፍገሪት ትትረከብ ምኑ ክም ህሌት ተሐበረ። መማርሓይ ሽቅል ለመሽሩዕ አሰይድ ወልደገብርኤል ገብረማርያም እግል ኤሪነት ለሀበየ ሐብሬ፣ ለዲብ ድዋራት ዐድ ዕመር ሌጣ ሕዱድ ለጸንሐ ወራታት፣ ዲብ ጋድሞታት መሓዝ ጋሽ ለህለ ሐርስ ስነይ ወአለቡ እንደ ትወሰዐ፣ ለልትሐመድ ወቀይ ልትሰርገል ክም ህለ ሸርሐ። ዲብለ ሐርስ፣ ዲብ ጠወሮት ቃይም ዕጨይ ፍሬታት፣ አውሰዖት ወአደቀቦት ዐማር መስኖ፣ ሐርስ ከረም ክምሰልሁመ፣ ዲብ አፍረዮት ወረሸዶት እንሱስ እንደ ረከዘ ልትሰርገል ለህለ ወቀይ፣ ዲብ ሐርስ ዐድ ዕመር ዝያድ 300 ሄክታር ሐርስ ከረም ወ150 ሄክታር ዐማር መስኖ፣ ዲብ ሐርስ ስነይ ህዬ ሐድ 300 ሄክታር ሐርስ ከረም ወዝያድ 100 ሄክታር ዐማር መስኖ ገብእ ክም ህለ እሙር ህለ። ዲብ ሐርስ ስነይ፣ እት ለሐልፈት ሰነት ለትሸቀ እቡ ሐዲስ ጅንስ በናና ፈርያቱ እግል ልጃቀፍ ክም አስተብደ ለሐበረ አሰይድ ወልደገብርኤል፣ ለበናና እብ ለቦቱ ጠዐም ወአጊድ ሰበት ፈሬ፣ እብ ወቅት ወጽበጠ ዕጹፋት ጀዋእዝ ሰበት ረከበ ምኑ፣ እግል አውሰዖቱ ወመትመዳዱ ስታት ክም ህለ አፍሀማ። መመቅርሓይ ሽቅል ሐርስ ዐድ ዕመር አሰይድ ወልደገብርኤል ገብረማርያም ዲብ ደንጎባ፣ ለእብ ሰብ ምህነት ላቶም ሸባብ ልትሸቀል ሀለ እተይ እብ ብዝሐ ወጅንስ ናይ አትሓያስ ጅህድ፣ ዲብ መደት ቅሩብ እተይ ሰኒ ለለአክድ ደማነት ለቡ መጃል ካልቅ ክም ሀለ አከደ። ነሐምደኪ መንሱር ዑስማን። እት አቅሊም ምግብ እብ መዓወነት እዳረት አቅሊም ምስል አፍራዐት ውዛረት ተዕሊም ወመሕበር ወጠን ሸባብ ወደረሰ ኤሪትርያ ዲብ እምትሓን ወጠን ሳምናይ ፈስል ሰነት ድራሰት 2021 2022 ምን 95 ወለዐል ንቃጥ ለአምጸው 131 አዋልድ አንሳት ለልትረከበ ዲቦም 236 ፈዳብያም ደረሰ ጃኢዘት ፊተውራሪ ተሀየበው። ማሌ 8 አፕሪል ዲብ ቃዐት እዳረት አቅሊም ምግብ እትላ ገብአት ዐደት ሂበት ጃኢዘት፣ መስኡል ቅስም ተዕሊም መምህር በላይ ሀብተጋብር፣ ደረሳይ ንቃጥ ሰኒ እግል ለአምጽእ ለለአቀድሩ ንቃጥ እት ረአስላ መደርሱ ለልሀይቡ አምር፣ ናይ ኖሱ ጅህድ ክምሰልሁመ ሰዳይት ናይ ዋልዴኑ ወመርዕየቱ ክምቱ ሐቆላ ሸርሐ፣ ዋልዴን አጀኒቶም ዲብ አትናያት ወታብዖት እንዴ ኢልትሐለሎ ጅህድ እግል ሊደው አትፋቀዳ። መስኡል ፈሬዕ መሕበር ወጠን ሸባብ ወደረሰ ኤሪትርያ አሰይድ ሳምሶም ክፍሌ እብ ጀህቱ፣ ለጃኢዘት እግላ ደረሰ እግል ለሔሳ ጅህድ ለተአትናይት፣ ዲብ ብዕዳም ደረሰ ህዬ መትጃግረት እግል ልግብኦ ለአትሰዴ ክምተ እንዴ ሸርሐ፣ ዋልዴን እግል አጀኒቶም እብ ዋጅብ እግል ልታብዖ ወምስል መደረሲን እብ ትሉሉይ እግል ልናቅሾ መክራ። ለጃኢዘት ለረክበው ህዬ፣ ምስጢር ዐውቴሆም ጅህድ ወመታብዐት፣ ክምሰልሁመ ሰዳይት ወመታብዐት ዋልዴን ወመደረሲን ክምቱ ሸርሐው። ውዛረት ሐርስ፣ ሐርስ ጠቢዐት እግል አትናያት ምስል ለትከስሶም ጀሃት ሕኩመት ወምሽተርከት እብ መትዓዋን ዲብ ሽፍር ጠቢዐት እንዴ ረከዘት ትከድም ህሌት። ከም ክፋል ናይ እሊ፣ ዲብ አፍረዮት ድድ ባልዒን ኒም ሕስር እንዴ ገብአ፣ እብ ደረጀት ወጠን ዲብ ለትፈናተ ዘሪእ ወጀርቤታት ትወዴ ወእግል ሰብ መቅደረት ወሐረስቶት ህዬ ተእሂላት ተህይብ ህሌት። ምን ፍሬ ኒም ለልዳሌ ድድ ባልዒን ምስላ ለትቃመመው ድድ ባልዒን ለልትጃገር ከምቱ ወእብ ለትፈናተ ጅንስ እግል ልዳሌ ክም ቀድር ዲብ ውዛረት ሐርስ መስኡለት ውሕደት ዳፍዖት ብቅል አሰይደ አሉላ መከነን ተሐብር። ክም ድድ ባልዒን ለአከድም ጠቢዐታይ ዜድ ኒም እት ዐድና ዲብ ድንሽ ወሽንራይ ጀርቤ ክም ገብአ ዲቡ ለሐበረት አሰይደ አሉላ፣ ናሽፍ ትረፍ እተይ ዜድ ኒማ ክም ሽፍር ጠቢዐት ዲብ መንፈዐት እግል ልውዓል ዲብ ሐረስቶት እግል ልትወዛዕ ስታት ክም ሀላ አብርሀት። ዲብ ደንጎባ አሰይደ ልኡላ፣ ውዛረት ሐርስ ዲብላ መጽእ ለበርናምጅ ዝያድ እግል አውስዖቱ፣ ሐረስቶት ሸትል ኒም እንዴ ሸትለው፣ ከምሰልሁመ ዘሪእ ኒም እንዴ ጀምዐው፣ ዲብ ድዋሮም ለሀላ መካትብ ሐርስ እግል ልምጽኦ ወዝያድ መትነፈዐት ጠቢዐት ድድ ባልዒን እግል ልግብኦ ትፋኔት። ዲብ ምዴርየት ፎሮ እዳረት ደዋዬሕ ማልካ ለጸንሐ መሕገዝ ማይ ጽሩይ አዳም ወንዋይ እብ መዓውነት ስካን ወውሕዳት ማይ አቅሊም ቅብለት በሐር ቀያሕ ሐል ረክበ። ስካን እት ለሀበው ረአይ፣ ማይ እግል ልርከቦ ሐድ ክልኤ ሳዐት ገይሶ እት ረአሰ ጽንሐቶም፣ ለዲብ ማይ ለልትፋረው ጀራሲም እቦም መደረት ጀረ ዲቦም ከም ጸንሐት ሐቆለ ሐበረው፣ አዜ ላኪን ረሀየት ከም ረክበው አፍሀመው። ምዲር ምዴርየት ፎሮ አሰይድ ዑስማን ዐረፋ ህዬ፣ ስካን ለነሰአዋ መባደረት ወለወደዉ አበርካት ሐቆለ ሐመደ፣ ለተርፈያ ደገጊት እላ ለትሸብህ ምስዳር እግል ልንሰአ አትፋቀዳ። ዲብ እስብዳልየት መርጅዕየት ከረን ረአሰን እት ሕድ እንዴ ለጥአ ለአትወለደያ ምነቲት፣ ዲብ ቅስም መታብዐት ዐሉቅ እስብዳልየት መርጅዕየት ኦሮታ መራዐየት ገብእ እግለን ክም ህሌት ወዲብ ሰኔት ሓለት ናይ ዓፍየት ክም ሀለያ ተሐበራ። ዲብ እስብዳልየት መርጅዕየት ኦሮታ መስኡል ቅስም መታብዐት ዐሉቅ ዶክቶር ዘምክኤል ዑቅቤ እግል ኤሪና እተ ሀበያ ሐብሬ፣ ዲብ ወራት ዕምስና ምን ሐቴ ቤጨት ናይላ እም ወዎሮት ዘሪእ ናይ ወድ ተብዐት ለልትከለቅ ዕምስና፣ እት ባካት ክልኤ ሳምን ለናይ ክልኢቱ ጅንስ ዘሪእ እት ክልኤ እግል ልትከፈል ክም ለአነብት፣ ለናይ መትካፋል ወራት እንዴ ኢተምም ተርፋ ምን ገብእ ላኪን፣ ለዐሉቅ እብ ለትፈናታ ክፋል ገሮቦም እት ሕድ እንዴ ለጥአው ክም ልትወለዶ አፍሀማ። ዲብላ ቅስም መታብዐት ውቅል ገብእ እተን ለህሌት ዐሉቅ እግል ፈንተዮት ለገብእ ወራታት ዓፍየት፣ አላት ጥዉር ወክብድት መስኡልየት ለጠልብ ክምቱ ዶክቶር ዘምክኤል ለሐብር። እምላ ክልኤ ወሬሕ ወሰር ዋድያት ለሀለየ ዐሉቅ ዲብ ሊበና ለትነብር አሰይደ እሙና መሐመድ እብ ጀህታ፣ ውዛረት ዓፍየት እግላ ወእግል አጀኒታ ትወድያ ለህሌት መራዕየት ወሰዳይት ለጀሬት ዲባ ሓለት ሽብህ ረሀየት ክም ረክበት ሐቆላ ሐበረት፣ ለሰዳይት ናይ ሙጅተማዕ እግል ትትሓበር ዲባ አትፋቀደት። እለ ዛሂረት እላ ዲብ ዐድና እትላ ሐልፈያ ክልኤ ሰነት ሳልሰይት ከምታ ልትሐበር። ሓይሳም ሙተቅብለትና፣ አዜ ህዬ ዲብ አክባር ካርጅ እግል ንትዐዴ ቱ። መርሐባ ብኩም እብ ድግማን። ሕኩመት ቡርኪነ ፋሶ ዲብ እንክር ቅብለት ናይ ደውለታ ድድ እርሃብ ለልትሓረብ ወሱክ ውሕዳት ጄሽ እግል ልትፈረር ቀራር ሓለፈት። ለሕኩመት እላ ምስዳር እላ ለነስአት ማሌ 8 አፕሪል ዲብላ ድዋራት እብላ ገብአ ህጁማት እርሃብ አርወሐት 44 አብርያ ሐቆላ በዴት ቱ። እብ ሰበብለ ህጁም ሐዋንያም ለልትረከቦ ዲቦም ዐስሮታት ለተሓከረው ሰበት ሀለው፣ ዐደድ ማይታም እግል ልወስክ ክም ቀድር ልትጌመም ሀላ። ለህጁም እት መንጠቀት ሳሕል ለልትሐረኮ ምስል አልቃዕዳ ዐላቀት ለቦም እርሃብይን ዋድያሙ እግል ልግብኦ ክም ቀድሮ ልትጌመም። እትላ ሐልፋ ወሬሕ ፌብርዋሪ እት እንክር ቅብለት ናይ ቡርኪነ ፋሶ እብላ ጀራ እሊ ለአሸብህ ህጁም፣ 51 ነፈር ዴሽላ ደውለት ከም ትቀተለው ልትዘከር። ዲብ ቡርኪነ ፋሶ ሌጣ እንዴ ኢገብእ፣ ግዋሬ ላተን ድወል ማሊ ወኔጀርማ እብ ትሉሉይ ህጁማት እርሃብ ከም ገብእ ልትሐበር። ለዛሂረት ዲብላ መንጠቀት ለገብእ መተአታታይ ጄሽ ካርጅ ለአትለያ ከምቱ ናይ ቅሩብ ምተቅብለት ሸርሖ። እስራኤል መንጠቀት ምግባይ ምፍጋር ጸሓይ ዲብ ሐርብ ለአሸምም ምስዳራት ነስእ ክም ህሌት ተሐበራ። እሊ ለተሐበራ ለደውለት ዮም 9 አፕሪል ዲብ ሶርያ ለሀላ መዐሳክር ህጁማት ክም ወዴት ሐቆለ አትሐበራቱ። ሶርያ ለዲብ ድዋራት መዲነት ደመስቆ ለገብአ ህጁም ረድ ፍዕል እግል ተሀብ ዲቡ ክምታ ተሐብር ህሌት። እስራኤል እትላ ሐልፈያ ሰለስ አምዕል ዲብ መዐሳክር ልብናን ወቅጣዕ ቃዛ እብላ ወዴቱ ህጁማት ክብድት ከሳር ናይ መምተለካት ከም ጀሬት ልዘከር። ሐረከት ሕዝቡላህ ወሐማስ ናይላ ጀራ ረድ ፍዕል ክም ለህይቦ ለሐዝሮ ሰበት ህለው፣ ዲብ መንጠቀት ምግባይ ምፍጋር ጸሓይ ለጸንሐት ሓለት አምን ዐስከርየት እትጃህ ብዕድ እግል ኢትጽበጥ ልትፈራህ። መቃወማት እስራኤል ለአሰቀያ ኤራን ወአትርክ ድወል ዐረብ እብ ሕበር እግል ልጋብሀው ክም ትላከያ ልትዘከር። ኤራን እብ ናይ ከርስ መቅደረታ ለጠወረታ እብ ጅንስ ፍንቲት ክምታ ለሸርሐታ ዐስከርየት ጣኢረት ድሮን ዕዉት ጀርቤ ወዴት። እላ ህጁም እንትሓር ለአትወዴ ጣኢረት ሐዳስ እግላ ለተሐዜ ሀደፍ እንዴ ዘብጠት ክም ትደውሸሽ ዔቅባይ ሰውረት ኤራን ሐበራ። ለሰር ኩንታል ጽዋር እግል ትርፋዕ ለትቀድር ጣኢረት እት 3600 ምትር መትወቃል እግል ሐድ 3 ሳዐት እምበል አትካራም እግል ትትሐረክ መቅደረት በ። እብ ተውሳክ እላ ለሸቢህ ጣኢራት ክም ጠውር ለሸርሐ ዔቅባይ ሰውረት ኤራን፣ ለምስዳር መቅደረት ዐስከርየት ደውለቱ ገጽ ቀደም እግል ደረኮት ዶር ኢጃቢ ክም ለህሌ እግላ አፍሀመ። ኤራን ናይ በራ መቃወማት ዐስከርየት እግል ጋብሆት ዐስከርያይ መቅደረታ ዲብ ተአተርድ ከም ጸንሐት ተቃሪር ለአፍህም። ምተቅብለትና፣ አዜ አርእስ አክባር እግል እድገም እግልኩም። ዲብ ሐርስ ዐድ ዕመር እተይ እግል ዐበዮት ልትከደም ሀላ። እት አቅሊም ምግብ ፈዳምያም ደረሳ ጃኢዘት ፊተውራሪ ተሀየበው። ረአሰን እት ሕድ እንዴ ለጠያ ለትወለደያ መነቲት እት እስብዳልየት ኦሮታ መራዐየት ገብእ እግለን ህሌት። ሕኩመት ቡርኪነ ፋሶ ድድ እርሃብ ለልትሐረክ ወሱክ ጄሽ እግል ልትፈረር ቀረረት። እስራኤል መንጠቀት ምግባይ ምፍጋር ጸሓይ ዲብ ሐርብ ለአሸምም ምስዳራት ነስእ ክም ህሌት ተሐበራ። ኢራን ዕዉት ቱ ለቴለቱ ጀርቤ ጣኢራት ድሮን ሐዳስ ወዴት። ከሓይሳም ወሓይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ሰራሕ ምን።